ເອົາ ເປີດພາບມາຕອນຄ່ຳໆມືດໆ ພີ່ນ້ອງ ລຸງໄລກະຂຶ້ນມາຢູ່ຮົ້ວຢູ່ສວນ ຢູ່ດົງ ຝົນຕົກແຮງພີ່ນ້ອງ ຊ່ວງຄ້າຍຄ່ຳ 4-5 ໂມງ ຝົນຕົກແຮງອີ່ຫຼີ ອຶ່ງຮ້ອງສະໜັ່ນຢູ່ໃນສະ. ເອົາ ກາບສະຫວັດດີເດີສູ່ຜູ້ສູ່ຄົນ ບໍ່ວ່າຊິຢູ່ໃນປະເທດ ຫຼື ຕ່າງປະເທດ ກໍຍິນດີເຂົ້າສູ່ຊ່ອງລຸງໄລບ້ານນາຄືເກົ່າຄືເດີມພີ່ນ້ອງ. ມື້ນີ້ຊິພາພີ່ນ້ອງລົງໄປເບິ່ງອຶ່ງ ວ່າມັນຈະມີບໍ່ ແຕ່ວ່າຮ້ອງຫຼາຍຄັກພີ່ນ້ອງ ໄປເບິ່ງ ແຕ່ລຸງໄລຊິບໍ່ເອົາ ວ່າຊິປ່ອຍໃຫ້ມັນເປັນພັນສືບໄປຫຼາຍປີຕໍ່ໄປຂ້າງໜ້າ ມັນຈະບໍ່ມີ. ໄປ ໄປເບິ່ງພ້ອມໆກັນ. ລົງມາຮອດແລ້ວພີ່ນ້ອງ ຟັງເອົາສຽງອຶ່ງ. ອຶ່ງໝາກແດງ. ອຶ່ງເຫົາ. ອຶ່ງ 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 ໂອ້. ຟັງສຽງຮ້ອງອີກແລ້ວພີ່ນ້ອງ. ໂອ້ ຮ້ອງຫຼາຍຄັກ ແຕ່ບໍ່ເຫັນໂຕ. ບໍ່ເຫັນກໍບໍ່ເປັນຫຍັງ ລຸງໄລບໍ່ເອົາ. ໂອ້ ພີ່ນ້ອງ ອວກ ອວກຢູ່ ບໍ່ເອົາ. ໂອ້ ອຶ່ງມີແຕ່ໂຕໃຫຍ່ໆ. ໂອ້ ຫຼາຍໂຕ. ງຽບໄປແລ້ວບາດ. ພໍເຫັນແສງໄຟເຮົາ ເພິ່ນກໍມຸດລິບເລີຍເດ້. ລຸງໄລກ້ານເບິ່ງຊື່ໆ ຢູ່ໃນສະ ຢູ່ຫົວຖຽງລຸງໄລນີ້ລະ ຢູ່ດົງພີ່ນ້ອງ ຢູ່ສວນ. ຝົນຕົກແຮງມື້ຄືນ ອຶ່ງອອກ. ເອົ້າ ໂອ້ ບ່າວເຕົ່າມາກ້ານອຶ່ງແລ້ວບາດນີ້. ອຶ່ງໝາກແດງບໍ່? ໂອ້ ປ່ອຍໃຫ້ມັນເປັນແມ່ພັນບໍ່? ມັນຫັນດິນໃຫ້ຟັງ. ອຶ່ງໝາກແດງນ້ອຍ. ບັດຫາມາແລ້ວກໍຄືເຊົາຮ້ອງ ໂອ້ໂຫ ຖົງພາຍກະສອບພຸ້ນຕົວນີ້ ໂຫດແທ້ ໄດ້ 10 ກວ່າໂຕ ໄດ້ 10 ກວ່າໂຕ. ເຕັມອີ່ມ. ໂອ້ຍ ອຶ່ງໃນປ່າມັນຍັງຕົວໃຫຍ່ເລີຍ. ຕາຍ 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 ເຮັດຈັ່ງໃດບາດນີ້ ໄດ້ 10 ກວ່າໂຕ. ບໍ່ທອດໃຫ້. ຄ່ຳມືດປືດຕາແລ້ວ ປວດແຂ້ວບໍ່? ອວກໆ ເລີຍ. ລຸ້ນເຖົ້າ ປວດແຂ້ວ ລຸ້ນເຖົ້າ. ໂອ້ ເຊົາຮ້ອງແລ້ວ ຮ້ອງຢູ່ໃສສະງວກໆ ຢູ່ທາງພຸ້ນບໍ່? ໂອ້ ເອົາ ເອົາໄວ້ໃຫ້ມັນເປັນແມ່ພັນເທົ່ານັ້ນຕົວະ ປີໜ້າຊິບໍ່ມີໃຫ້ເບິ່ງເດ້ນີ້. ເອົາ ເອົາອີກແລ້ວ. ອຶ່ງບັກແດງນ້ອຍ. ໂອ້ຍ ນີ້ ບໍ່ເອົາ. ບໍ່ຫຼາຍ. ຝົນຕົກແຮງ ແຮງຄັກຢູ່ເດ້ມື້ນີ້. ອຶ່ງບັກແດງນ້ອຍ. ໄປມາ ເຂົາຊິເອົາຄໍໄດ້ລະ ໂດດ. ໂອ້ຍ ປານເອົາອຶ່ງບໍ່ ຕົວອຶ່ງ ບໍ່ເອົາ. ພຸ້ນ ໂຄມກັນຢູ່ພຸ້ນ. ຕຽກແລ້ວ. ເຊົາລະ ເມືອແລ້ວ. ໂອ້ ໂອ້ ເມືອລະ ເມືອລະ ເຊົາລະ. ໂອ້ ໄປມາ ອີແມ່ໄຂ່ນີ້. ໄຂ່ບໍ່ແຊບອະໄລ. ຮະ? ໄຂ່ມັນເປັນນຸ້ມໆ ຢູ່. ໂອ້ ມັນຄືຮູ້ແທ້. ຮະ ໄປລະບາດນີ້ ຍອມລະບໍ່? ເອົາ ເອົາ. ບໍ່ເອົາ ເບິດລະ. ໂອ້ຍ ເມືອລະບໍ່ບາດນີ້? ເມືອລະບ່າວເຕົ່າ. ພີ່ນ້ອງ ຂຶ້ນເມືອບາດນີ້ ພາມາເບິ່ງອຶ່ງ ອຶ່ງກະ ບໍ່ຫຼາຍປານໃດດອກ ຄົນມາກ້ານແດ່ ຂຶ້ນມາຖຽງເລີຍນີ້. ມາຮອດຖຽງເປັນທີ່ລຽບຮ້ອຍແລ້ວບາດນີ້. ໄປສ່ອງເບິ່ງອຶ່ງ ໄປສ່ອງເບິ່ງອຶ່ງ ເຮົາເຮັດຫຍັງ? ຫຼັງຈາກເຮົາລົງໄປເບິ່ງອຶ່ງ ກະກັບຂຶ້ນມາເປັນທີ່ລຽບຮ້ອຍແລ້ວພີ່ນ້ອງ. ກະມີກະບໍ່ຫຼາຍປານໃດ. ເອົ້າ ສຳລັບຄລິບນີ້ກະຊິຂໍລາພີ່ລານ້ອງໄປສາກ່ອນ ເດິກດື່ນແລ້ວ ໄປນອນ. ເອົ້າ ຂໍໃຫ້ສູ່ຄົນນອນຫຼັບຝັນດີ. ສຳລັບມື້ນີ້ລາໄປກ່ອນ. ສະຫວັດດີຄັບຜົມ.